ଏଟା ହରିଣ ଦେଖୁ ହରିଣ ଦୁଳି ଦେଖ ଦୁଳି କହୁଛି ଦୁଳି ଦେଖ ଇଆଡ଼େ ଦୋଳିଟା ପାଣି ହେଇଯାଇଛି ହରିଣ ଚାଲ ଠିକୁଳାବେ ଖସି ପଡ଼ ଏଟା ଧର ଗାନ୍ଧୀ ବି ବଇବ ଏଇଟାରେ ଗାନ୍ଧୀ କି ବସା ଏଇଥିରେ ତାକୁ ବସା କହୁଛି ମୋର କି ନାହିଁ ଏମିତି ଆସୁଛି ଭିଡ଼ିଓରା ଜିନିଷ କାଇଛା ମୋବାଇଲଟା କାଇଛିଆ ଇସାକେ ମଶା ଗଡ କେ ମତେ କହିବା କଥା ନା ପିଟିଏସ ଯିବୁ ବୋଲି ମୁଇଁ ପିଟିଏସ କହିଥିଲେ ମୁଇଁ ଆଣିଥାଇତି ହେଲମେଟ ପୁଣି ଚିକୁ କହିଲା ସେଇଟା ଅଛି ମାନେ ମୁଁ ପୁଣି ଆଇବ ସିଙ୍କୁଳାର ଲାଗିବ ହାଡେ ଜହନି ଏରା କୋଇ ଟାଇମ ଆସତି ଏରା କୋଇ ବସିନା ଯୋଉ ମୋ ଏଗୁଡା ଖସି ଖୁସା ପଡିବେ ଦେଖା ଯାଉନି ନା ବେଶ କିଛି ଏରା ସେଙ୍କୁଳାରା ବି ଖାଲି ପାଣି ଥିବ ଏରା ଖାଲରା ଖାଲି ପାଣି ଆଜି ବି ବର୍ଷା ହେଇଛି ନା ଆଜି ଇଏ ବି ଅଛି ବର୍ଷା ଆଜି ଲାଗି ରହିଥିଲା ପୁରା ନା ଜିରାଫଟା ଦେଖିଯିବ ଚାଲ चलो आसे आसे जिराफ देखिब आस चल चलो देखलु केते बड़ बड़ जिराफ नहीं जिराफ दुली आओ हाँ दुली हाँ आस आस ऊपर उठू एटा ए काढी दो एटा ठिया दिया मेरा चाबी दो बाहर जान चाबी दो ମୋର ହେତିକି ଭିଡ଼ିଓ ଏରା ରାତିରେ କି ରାସ ଆଉ ଦିନ काई बेला होले हिरा पे बसिना फोटो उठा ये छतुड़ा एडा एडा गो छतुड़ा आज विषय की हेलमेट दरकार ए हेलमेट ई की केस उतर के बना चिको राइबो ओदे ही पटे बुलना कर से पटे ही पटे लगी रही से गां भी कटाला गां मोचिटा रखरे पड़ा उतारा खाली पड़ा बोल एड़ा सेल्फी पॉइंट आ ये वाइड बेच है रेड ऊपर ऊपर हट जान ऊपर का वाइट ऑरेंज लाइट नहीं हो दो कलर में सर नहीं वो ऑरेंज का उसका लगा है ये लाइट एक्रेलिक शीट जो है वो ऑरेंज कलर का लगा ये है बुद्धिमान काम यही है बुद्धिमान काम